ະຍິ້ມໃສ່ໃຜ? ຍິ້ມໃສ່ກ້ອງ. ຍິ້ມໃສ່ກ້ອງກໍແມ່ນຄວາມລາວ. ລາວຫັນມາຫາກ້ອງພີ້ເດ້. ຮະ? ຍິ້ມໃສ່ຂ້ອຍບໍ່ໄດ້ບໍ່ລະ? ມີຂຶ້ນໜ້າແດງແທ້ ຍັງບໍ່ໄດ້ເຊົາຄັກບໍ່? ຍັງຢູ່. ຮະ? ຍັງຢູ່. ເອົາເລີຍ ເວົ້າເວັນນີ້ຄືວ່າໄຄແດ່ແລ້ວ. ມັນຮອດຍາມກິນຢາແລ້ວເດ້ ແຕ່ທີ່ຮອດ. ເອົາມາຢູ່ບໍ່ຢານະ? ຍັງບໍ່ໄດ້ເອົາມາຊ້ຳ. ເອົາເລີຍ. ຍັງກໍບໍ່ເປັນຫຍັງດອກ ຢາໃຈຢູ່ນີ້. ຢາໃຈ. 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 ສະບາຍດີເດີນ້ອງເດີ. ສະບາຍດີເດີ ນ້ອງທັງສາມຄົນ ພີ່ນ້ອງເອີຍ ມາລົມນຳນ້ອງໆເພິ່ນກ່ອນ. ໂດຍ. ກ່ອນຊິເມືອ ຈົນໄດ້ກໍເມືອໄດ້ເຮີ້ຍ ບໍ່ໄຫວແລ້ວ ເມື່ອຍ ຕື່ນແຕ່ເຊົ້ານີ້ກະ ມາລົມນຳສາມໄວລຸ້ນເພິ່ນກ່ອນ ພີ່ນ້ອງເນາະ. ກຳລັງມາແຕ່ມຸກແຫຼະ ບໍລີກະກີ້ນີ້ກະພາກັນກິນເຂົ້າກິນນ້ຳແລ້ວ ແລ້ວກະນັ່ງພັກຜ່ອນໜ້ອຍໜຶ່ງ ແລ້ວກະມາລົມກັນ ເພາະວ່າກີ້ນີ້ກະຄຸຍກັນຫຼາຍຄົນເດ້ ຄຸຍຢູ່ນຳກັນຫຼາຍຄົນ ຍັງບໍ່ໄດ້ໃຫ້ເພິ່ນສອງຄົນມາລົມກັນເນາະ ພີ່ນ້ອງເນາະ. ກະເມື່ອຄືນນີ້ກະໂບກະງອຍໆແງວໆຢູ່ ນອນຈັກໂມງໂບ? 11 ໂມງ. ຫຼັບ 11 ໂມງບໍ? ປົກກະຕິເດ້? ກະສ່ຳນັ້ນ ບາງມື້ກະ 10 ໂມງ ຫຼັບຍາກແດ່ ເປັນຄົນຫຼັບຍາກ. ມື້ຄືນນີ້ບໍ? ບໍ່ ທຸກມື້ເລີຍ. ອໍ. ແມ່ນເນາະ ເປັນຫຍັງຄືຫຼັບຍາກ? ຄິດຮອດຂ້ອຍບໍ່ຈັກ? ຢ່າພາເວົ້າ ໃຫ້ເຂົາເຈົ້າເວົ້າກ່ອນ. ອອກໂຕກ່ອນບໍ? ຄືກັນ ອ້າຍຄືກັນ ເຂົ້າໃຈເຈົ້າຢູ່. ໂດຍ. ເຈົ້າກິນກາແຟບໍ່? ບໍ່ໄດ້ກິນເລີຍ. ມັນຄືຫຼັບ ມັນແບບ ມັນນອນຢູ່ ແຕ່ແບບມັນຫຼັບບໍ່ແຈມຫັ້ນນະ. ມັນຫຼັບບໍ່ແຈມ. ແມ່ນ. ຫຼັບຕາຢູ່ ມັນກໍບໍ່ໄດ້ຫຼັບແຫຼະ ຄວາມໝາຍກໍ ແມ່ນ ບໍ່ໄດ້ຫຼັບຫັ້ນແຫຼະ. ເຮົາມີກິນກາເຟນະ. ເຈົ້າເປັນຄົນກິນກາເຟບໍ່ລະ? ບໍ່ ເຮົາກິນບາງເວັນນີ້ເດ້ ກິນກາເຟເຢັນໂຕຫຍ້າຊົງຫັ້ນແຫຼະ ແລ້ວມີຫາຢາກຫຼັບແລ້ວນີ້ນະ. ກາເຟກໍບໍ່ຢູ່ບໍ່? ບໍ່ ພຸ້ນ ຂອງແທ້ມັນຢູ່ພຸ້ນ ອາເມຊອນພຸ້ນ ເຈົ້າລອງກິນເບິ່ງ. ກິນແລ້ວ ກໍຫຼັບຄືເກົ່າ. ບໍ່ໄດ້ກິນປະຈຳ. ຄ້າງເອົາເລີຍເນາະ. ກໍບໍ່ຮູ້ແລ້ວ ມັນເປັນນຳບາງຄົນກໍ ນັ້ນແຫຼະ. ແມ່ນ. ໄປແຮງຫຼັບສະບາຍເລີຍປານນີ້. ໂອ້ຍ ແຮງເວົ້າໄປແຕ່ຄັກ. ບໍລີກໍຖ້າມື້ໃດໄດ້ກິນກາແຟນີ້ ກໍຖືວ່າເຕີບໜຶ່ງຢູ່. ໂດຍ. ໜັກເຕີບຢູ່ ເວົ້າຍາວຄືກັນ ເພິ່ນວ່າເພິ່ນກິນນະ ໜັກຢູ່ເພິ່ນວ່າ ຖ້າມື້ໃດໄດ້ກິນ. ນອນບໍ່ຫຼັບບໍ່? ແມ່ນ ເດິກໆພຸ້ນແຫຼະ. ເປັນແນວໃດ ຄືມັນຕັ້ງແຕ່ນ້ອຍບໍ່ເນາະ? ເປັນຄົນຫຼັບຍາກ. ມັນກະຫາກະເປັນນີ້ແຫຼະ ຫວ່າງໃຫຍ່ນີ້ແຫຼະ. ບໍ່ໄດ້ກ່ຽວຊ່ວງພໍ່ບໍ່? ຊ່ວງພໍ່ເສຍບໍ່? ກ່ຽວຢູ່. ມີສ່ວນຢູ່. ເພາະວ່າໜຶ່ງມາຄົນເຮົານີ້ ນອນບໍ່ຫຼັບນີ້ ມັນຕ້ອງມີແຫຼະແນວຄິດເນາະ ຕ້ອງມີແນວຄິດ ຈິດປຸງແຕ່ງໄປເລື້ອຍເປື່ອຍແຫຼະ ມັນຫາກມີ ວ່າແນວໃດກໍແນວໜຶ່ງແຫຼະ. ເປັນຄົນຄ່ອນຂ້າງຫຼັບຍາກເນາະ ນອກຈາກແບບເມື່ອຍອີ່ຫຼີນະ ບໍລີກະເມື່ອຍເພຍອີ່ຫຼີກະຫງອຍ. ໜັກຢູ່. ຫຼັບງ່າຍບໍ່ເຈົ້າບິ? ແປັບດຽວນີ້ນະ. ຫຼັບງ່າຍຢູ່. ມື້ນັ້ນຫຼັບບໍ່? ມື້ເປັນໄຂ້ນະ ເປັນແນວໃດ? ຫຼັບ ເມືອນອນເລີຍບໍ່? ແມ່ນ. ມັນເມື່ອຍ ມັນເພຍເດ້. ເຂົາເຈົ້າໃສ່ຢາອີກ. ແລ້ວຕື່ນມາອີກມື້ໜຶ່ງຢູ່ໃສ? ເຈົ້າໄປໃສບາດນີ້? ບໍ່ໄດ້ມາເລີຍມື້ນັ້ນ. ແມ່ນ. ໄປໃສ? ພັກຜ່ອນ. ພັກຜ່ອນນອນເລີຍ. ໂດຍ. ຍາວ. ອັນນີ້ມັນຍັງເຮັດນະ? ເຈັບຄໍ. ບໍ່ ມາແລ້ວເພິ່ນຍິງແຂວເຈົ້າເລີຍຢູ່ ເນາະ. ມີແນວບໍ່? ມີແນວກໍບອກກັນເລີຍ. ບໍ່ມີຫຍັງ. ເຮົາໄອແລ້ວເຮົາມືໄປຖືກອັນນະຄາເພິ່ນ. ຫຍັງ ຂີ້ແມງວັນ. ຂີ້ແມງວັນ. ກໍດີແລ້ວເນາະ ໄຄແດ່ ແຕ່ວ່າກໍຍັງມີພິດມັນຢູ່ເດ້ນະ. ບີນີ້ກໍຍັງບໍ່ໄດ້ຫາຍຂາດພໍປານໃດ ພີ່ນ້ອງເອີຍ ທຳມະດາ. ກະຫັ້ນແຫຼະ ເທື່ອໜ້າເທື່ອໃນກໍລະມັດລະວັງເນາະ. ແຕ່ວ່າສາວນ້ອຍກໍມາລົມນຳມື້ນັ້ນ ລາວວ່າກໍ ບີບໍ່ຄ່ອຍເປັນຫຍັງເດ້ລາວວ່າ ຕາມລາວເວົ້າກະ ແມ່ນບໍ່? ໂດຍ. ບໍ່ຄ່ອຍເປັນຫຍັງ. ຕາມເບິ່ງລາວກະ ລາວວ່າ ຄົນກະບໍ່ແມ່ນວ່າຊິທຳມະດາ ລາວແບບວ່າ ຄວາມໝາຍວ່າຫຼັບໃນລົດໃນຫຍັງ ໄປຊື້ຫຍັງ ລາວວ່າຊື້ມັນບໍ່ ຊື້ຫຍັງ. ໂອ້ ແຕ່ກີ້ ແບບວ່າສູ້ຊີວິດຫັ້ນນະ ພໍຄວນຫັ້ນນະ ບໍ່ແມ່ນວ່າຄົນຊິບໍ່ຜ່ານຮ້ອນຜ່ານໜາວຫັ້ນນະ ຕາມລາວເວົ້າດອກ ພີ່ນ້ອງເນາະ. ເວົ້າໃຫ້ຟັງ ເພາະບອລລີກະຫາກະແຕ່ມາຮູ້ຈັກນ້ອງເພິ່ນຫວ່າງໜຶ່ງນີ້ນະ ບໍ່ໄດ້ວ່າຮູ້ຈັກພໍພິລຶກພິລືປານໃດ. ອ້າຍຕຽງຊິຮູ້ຈັກດີກ່ອນ ແຕ່ກ່ອນເດ້ ຈັກລາວອັນນັ້ນຢູ່ ລາວຫຍອກຢູ່ນັ້ນກະ. ເບິ່ງສາວນ້ອຍມື້ນັ້ນກະຄືຊິແພງບີພໍສົມຄວນຢູ່ເດ້ ນີ້ກະໄດ້ຫາຫັ້ນຫານີ້ມາໃຫ້ກິນ ລາວແພງເຈົ້າແມ່ນບໍ່? ແພງ ສົມຄວນຢູ່. ແຕ່ວ່າສ່ຳນີ້ລະຫວານໃຈ. ເອີຍ ອ້າຍເຫັນລາວມາແລ້ວ ລາວກໍກະພຸກກະພ້າຫາຊື້ວິຕາມົງວິຕາມິນໃຫ້ຫັ້ນນະ ໃຫ້ບີຫັ້ນນະ. ລາວກໍສ່ຳ ສ່ຳແມ່ເຮົາ ສ່ຳແມ່ຜູ້ໜຶ່ງແມ່ນບໍ່? ແມ່ນ. ເຈ້ນ້ອຍ ສາວນ້ອຍເຮົາຫັ້ນແຫຼະ ພີ່ນ້ອງເອີຍ. ລາວກໍຄືວ່າລະ ບີກໍຢູ່ກັບລາວມາແຕ່ໃດແມ່ນບໍ່? ໂດຍ. ເຈົ້ານອນຢູ່ເຮືອນນຳລາວຫັ້ນດຽວນີ້? ແມ່ນ ກໍຢູ່ກັບລາວ. ແຕ່ວ່າຫ້ອງໃຜຫ້ອງມັນບໍ່ ຫຼືຫ້ອງລວມ? ຫ້ອງໃຜຫ້ອງມັນ. ໂອ້ ບໍ່ ຄວາມໝາຍວ່າເຫັນເບົາຫຍັງ ເບົາຄຳ ເບົາຫຍັງບໍ່? ເຂົາເຈົ້າມານອນເຮືອນນະ. ເອົາ ຢູ່ຕ່າງຫາກບໍ່? ອ້າຍໜູຢ້ານວ່າຢູ່ລວມກັນນຳຫັ້ນ ບໍ່ແມ່ນຕິ? ມີແຕ່ເຮົາຢູ່ກັບລາວ. ເອົາ ມີແຕ່ເຈົ້າກັບສາວນ້ອຍຫະ? ໂດຍ. ອັນທີ່ຄົນລະຫ້ອງ ລະຫ້ອງເຈົ້າກັບຫ້ອງສາວນ້ອຍບໍ່ນັ້ນນະ? ນີ້ກໍເອື້ອຍອີກຄົນໜຶ່ງ ໂຕມາເດ້. ຜູ້ມາມື້ນັ້ນບໍ່? ແມ່ນ. ໂອເຄ ເປັນໄງ ນອນຢູ່ຮ້ານທີ່ເຮົາໄປຂຶ້ນຫັ້ນແຫຼະ. ໄປຂຶ້ນຢູ່ຕອນນັ້ນແຫຼະ ຢູ່ຂ້າງ ຕົງຂ້າມອຸທຸມພອນ ພີ່ນ້ອງເນາະ. ໂບຮູ້ຈັກຢູ່ຕິໂບ? ຮູ້ຢູ່. ຮູ້ຈັກຢູ່ ເຄີຍໄປບໍ່? ໄປກາຍຊື່ໆນະ. ກາຍໄປຊື່ໆ. ໂດຍ. ເປັນໄດ້ແຕ່ທາງຜ່ານ. ອ້າຍກໍຜ່ານຕະຫຼອດຢູ່ ທາງຜ່ານເດ້. ເປັນໄດ້ແຕ່ທາງຜ່ານ ມື້ໃດຊິໄດ້ເປັນຄົນໃນໃຈລະ. ຄຸຍກັນໂລດເດີ ແລ້ວແຕ່ເຈົ້າເດີ ຕອນນັ້ນເດີ. FC ສົ່ງມາຫາ ໂອ້ ໂຕລະເບີດລະບຶ້ມ ພີ່ນ້ອງເອີຍ. ໂທລະສັບເຈົ້າຍັງຫຼອດຢູ່ບໍ່? ຮະ? ຍັງໄວບໍ່ໂທລະສັບເຈົ້າ? ສົ່ງມາໄວໄດ້ນະ. ແມ່ນຫຍັງອັນນີ້? ໄວ. ບໍ່ ໂຕເຈົ້າວ່າ FC ສົ່ງມາຖະຫຼົ່ມທະລາຍນະ. ເອົາ ລະເບີດລະບຶ້ມຫັ້ນບໍ່? ເອົາກ່ຽວໂທລະສັບສີຂ້າງນະ. ມັນເປັນຄຳປຽບເປີຍ ມັນເປັນຄຳປຽບເປີຍ. ເບິ່ງອາຊຽນໃຫ້ຟັງ. ມື້ຄືນນີ້ກໍຫຼາຍເດ້. ຖາມອີ່ຫຼີ ໂບອ່ານ ເຂົາອ່ານບໍ່? ເຂົາອ່ານບໍ່? ອ່ານຢູ່. ອ່ານເມ້ນ. ອ່ານບໍ່? ເກືອບທຸກເມ້ນເລີຍ. ບໍ່? ມີຕົວໃດທີ່ຖືກໃຈນີ້? ກໍຫຼາຍຢູ່. ຫຼາຍຢູ່. ເວລາ ເບິ່ງກ່ອນເດີ ອ້າຍຂໍອ່ານນີ້ກ່ອນໜ້ອຍໜຶ່ງ. ເວລາມີ ອັນນີ້ຄລິບມື້ຄືນນີ້ ຂ້ອຍຖ່າຍ ບອລລີຖ່າຍຮະ ນ້ອງໂບນັ່ງລະເມີລະເມີຫັ້ນນະ. ເວລາມີຈະໄມ່ຮູ້ວ່າຂາດອະໄລ ຫຼືສຳຄັນແຄ່ໄຫນ. ນ້ອງໂບມີໃຈໃຫ້ນ້ອງບີ້ແລ້ວ ເຊື່ອເຖີະ. ມີອີ່ຫຼີບໍ່? ບໍ່ຮູ້. ຮະ? ບໍ່ຮູ້. ເຮັດໄດ້ຊິຮູ້ເລີຍ. ແລ້ວກໍມີແຊວໃບເຕີຍນິວ ເຕີຍນິວກໍບໍ່ຮູ້ຄືກັນນະ. ແລ້ວກໍເພິ່ນເບິ່ງວ່າແບບວ່າໄອ້ຫຼາຍຢູ່ ຫຼາຍຢູ່ ບໍ່ໄດ້ຊ່າງອ່ານອີ່ຫຼີເດ້ ເຫັນຜ່ານໆ. ຊັດເຈນ ອີ່ຫຍັງເກາະ ຊັດເຈນນີ້ແຫຼະ ຄວາມລັກຂອງໄວລຸ້ນ ປາກກໍບອກວ່າຄົບກັນໄປກ່ອນ ດູໃຈກັນໄປກ່ອນ ແຕ່ຈິງໆແລ້ວໄມ່ໄດ້ດູໃຈ ໄມ່ຕ້ອງຄົບແລ້ວ ເປັນແຟນ ອີ່ຫຍັງເກາະ ເປັນແຟນກັນ ກັນໄລ່ບໍ ກັນໄດ້ບໍ ແມ່ນບໍ່? ໜ້າເປັນກັນເລີຍບໍ ຫຼືຫຍັງໄງປະມານນັ້ນແຫຼະ. ອໍ ເປັນແຟນກັນເລີຍ ຂຽນຜິດໜ້ອຍໜຶ່ງ ເປັນແຟນກັນເລີຍ. ບໍ່ຕ້ອງຄົບຫາ. ເອີ ແມ່ນໆ ເປັນແຟນກັນຍັງຍາວຢູ່ ເປັນແຟນກັນ ບາງຄູ່ລໍຢູ່ດ້ວຍກັນ ລຽນໄປດ້ວຍ ຍັງໄດ້ເລີຍ ຮູ້ແລ້ວ ນ້ອງໂບລັກບີ້ໝົດໃຈ ນີ້ຂະໜາດບີ້ໄມ່ມາແຄ່ວັນດຽວ ອາການໜັກເລີຍ ລັກເສີຍໆ ອີ່ຫຍັງກໍລັກເລີຍ ລັກເລີຍບໍ? ຢ່າລືມ ໂອເຄ ໂອເຄ FC ຍັງເບິ່ງອອກເນາະ. ໂດຍ. ໂອ້ FC ເບິ່ງອອກເສີຍ ເບິ່ງອອກ ເຕີຍກໍເບິ່ງອອກຢູ່ບໍ່ເຕີຍ? ເບິ່ງເອື້ອຍອອກຢູ່ບໍ່? ເບິ່ງອາການເອື້ອຍອອກຢູ່ບໍ່? ກະອອກຢູ່. ເປັນແນວໃດ? ເລົ່າໃຫ້ຟັງແດ່. ບໍ່ຮູ້ຊິອະທິບາຍ. ອະທິບາຍໜ້ອຍໜຶ່ງກໍໄດ້ ຊັອດເດັດໆກໍໄດ້. ຊັອດເດັດ. ຢ່າບອກນະລະເມີຫາ. ກະບໍ່ປານນັ້ນ. ປະມານໃດ? ປະມານໃດ? ໂອ້ ຊິໄປ ປະມານວ່າ ເອີຍ ຖ້າຊິບໍ່ຮູ້ຈະອະທິບາຍແລ້ວ ແບບມັນກະມີຫຼາຍຊັອດຢູ່ ແບບບໍ່ມີເຫັນໃຜມານະ ປະມານນັ້ນແຫຼະ. ເອີ ແຕ່ເຮົາຄື ເຮົາບໍ່ຮູ້ຈະອະທິບາຍ. ບໍ່ກ່ຽວນະກັບທີມງານ. ກະຄືນນີ້ແຫຼະເພິ່ນມາ ໄດ້ຍິນຢູ່ ພໍໄດ້ຍິນ ພໍໄດ້ຫົວ. ບໍ່ຮູ້ຊິອະທິບາຍ. ບໍ່ຮູ້ຈັກຊິອະທິບາຍເນາະ. ເພາະວ່າອາລົມແຕ່ລະຄົນບໍ່ຄືກັນ. ໂອເຄ ໂອເຄ. ເຂົ້າສູ່ຄວາມງຽບ. ເອີ ລາວກຳລັງອ່ານເມັ້ນເດ້ ອ່ານເມັ້ນບໍ່? ເວົ້າໂລດ ເວົ້າໂລດຊຸມເຈົ້ານະ. ເປັນແນວໃດ? ເປັນແນວໃດ? ຂ້ອຍບໍ່ມາເລີຍ ເປັນແນວໃດ? ຊິເປັນແນວໃດ? ຮະ? ກະເຫງົາຢູ່. ເຫງົາຢູ່. ຢາກໃຫ້ມາຫຼືບໍ່ຢາກໃຫ້ມາ? ຕາມໃຈເຈົ້າ. ເອີ ກະແມ່ນຄວາມລາວເດ້ເນາະ. ເອົ້າ ຄັນຊິໃຫ້ບັງຄັບໃຫ້ມາ ມາ. ບໍ່ ມາ ຢອກ ໂລດ ອັນນີ້ມັນເປັນຂໍ້ສົມມຸດເດ້. ບໍ່ແມ່ນ ມາກັບບໍ່ມາເດ້. ເອີ ແມ່ນຄວາມເຈົ້າຢູ່ເນາະ ວີເນາະ ຕອນນັ້ນກະເນາະ. ເວົ້າບໍ່ໄດ້ອັນນີ້ ຢາກມາກະມາ. ແມ່ນເນາະ. ມັນຢູ່ໃນລະຫວ່າງກາງເດ້. ເອີ ຄັນເຮົາຊິໄປເວົ້າວ່າ ເອີ ບໍ່ຕ້ອງມາເດີ ມັນກະບໍ່ແມ່ນຫັ້ນນະ. ເອີ ຄັນເວົ້າວ່າມາ ບາງເທື່ອເພິ່ນບໍ່ຢາກມາອີກບັດນີ້ເນາະ. ແມ່ນ ເຮົາຕ້ອງເຜື່ອໄວ້ຫັ້ນນະ. ກໍເຜື່ອໄວ້ ເຜື່ອໄວ້ຢູ່ແຫຼະ. ເອົາ ກໍເບິ່ງກັນໄປ ແຕ່ວ່າແນ່ໆນະ ບີກໍມາຢູ່ແລ້ວ. ໂດຍ. ເພາະວ່າບີເປັນຄົນຊິເຮັດຮ້ານໃຫ້ໂບເດ້ ເຮັດໃຫ້ບີກໍມາເຕັມໆຢູ່ແລ້ວ ພີ່ນ້ອງເນາະ. ເຖິງບໍ່ຢາກໃຫ້ລາວມາ ລາວກໍມາ. ບໍ່ໄດ້ວ່າແນວນັ້ນ. ເອີ ແມ່ນບໍ່ວີ? ໂດຍ. ເອີ ເພາະວ່າເຮົາຮັບຜິດຊອບວຽກ. ແມ່ນ ມາເຮັດວຽກ ມາເຮັດວຽກ. ໂດຍ. ເພິ່ນມາເຮັດວຽກເພິ່ນ ເຂົ້າໃຈ ແຕ່ວ່າໃຈເລິກໆ ອ້າຍກໍບໍ່ຮູ້ໄດ໋ ອັນນີ້ເວົ້າຕົງໆເລີຍໄດ໋. ແບບວ່າ ບີກໍບາງທີກໍສະແດງອອກແດ່ ບໍ່ສະແດງອອກແດ່ຫັ້ນນະ. ກະເບິ່ງໆກັນໄປ ໂຕນີ້ກໍໄດ້ ພີ່ນ້ອງເນາະ. ມັນບໍ່ໄວລຸ້ນ ມັນເວົ້າກັນຍາກ ພີ່ນ້ອງ. ແຕ່ວ່າຫຼາຍຄົນກໍເບິ່ງວ່າໂບຮັກບີແທ້ໄດ໋ ເບິ່ງ ຮັກໆ. ເອົາ ເຈົ້າກໍອ່ານຄອມເມັນວ່າ ບໍ່ແມ່ນອ້າຍເວົ້າເອົາເອງໄດ໋ ແມ່ນບໍ່? ອ່ານຢູ່ ອ່ານເພີນໆໄປຊື່ໆ. ອໍ ເອີ ແທ້ຢູ່ແຫຼະ. ບໍ່ຮູ້. ເຮັດແນວໃດຊິຮູ້ເນາະ. ເຈົ້າເບິ່ງເດ້ ເຈົ້າເບິ່ງເດ້. ອ້າຍກໍວ່າລາວຮັກແທ້ເດ້ ຮັກເຈົ້າອີ່ຫຼີເດ້. ເອີ ແຕ່ລາວບໍ່ໄດ້ຮັກເດ້ຊະ. ເຈົ້າຮູ້. ຂ້ອຍກໍເບິ່ງຄົນອອກຄືກັນ. ອ້າວ ເອົາລະເດ້ ບາດນີ້ ມີແນວກັນບໍ່ນີ້ເຮີ້ຍ? ມີແນວບາດໝາງກັນມາກ່ອນ. ຜູ້ນີ້ກໍຊິໄປຢ່າງດຽວ. ອົດເອົາ ຈັ່ງໃດກໍວ່າ. ບໍ່ໄດ້ນະ ເລື່ອງຂອງລາວ. ມາວຽກມາງານເນາະ. ມາທຳໜ້າທີ່. ໂບກໍຊິຖາມບີ້ຄັບວ່າ ບີ້ຮັກແທ້ບໍ່ອີກບາດນີ້ນະ. ອັນນີ້ເຮົາກໍເບິ່ງໄປ ແຕ່ວ່າຄາລົມນີ້ບໍ່ທຳມະດາແລ້ວ ບີ້ ຫຼາຍຄົນກໍຮູ້ເດ້ ວ່າເພິ່ນຈີບໂບນັ້ນໂນ່ນນີ້ຫັ້ນນະ ແຕ່ບາງຄົນ ທຸກຢ່າງມີເວລາຂອງມັນ. ເວລາຂອງມັນ. ແຕ່ວ່າຊື່ນີ້ຄ່ອງກັນແລ້ວ ຊື່ນີ້ ບີ້ໂບ ໂບບີ້ເດ້ ມັນຄ່ອງກັນແຕ່ໃດແລ້ວ ແຕ່ວ່າເລື່ອງອະນາຄົດເຮົາກໍບໍ່ຮູ້ຄືກັນ ເບິ່ງໄປ ພີ່ນ້ອງເນາະ. ບໍ່ ໃບເຕີຍ ອ້າຍຖາມແດ່ ຖາມຕົງໆຈາກໃຈເດີ ເວົ້າໂລດເດີ. ເຈົ້າຄິດວ່າບີ້ຮັກເອື້ອຍເຈົ້າບໍ່? ເວົ້າໂລດ ເວົ້າໂລດ ບໍ່ຕ້ອງຢ້ານລາວໃຫ້. ເຮົາກໍບໍ່ຮູ້ໃຈລາວຄືກັນ. ບໍ່ ເບິ່ງນະ ຕອນນີ້ເຈົ້າເບິ່ງອາການ ຈິງໆເດ້ ບໍ່ແມ່ນຄອນເທັນ ບໍ່ແມ່ນຫຍັງນີ້. ກໍ 50 50 ເພາະວ່າມັນຍັງຢູ່ໃນລະຫວ່າງກາງ ຄືລາວເວົ້າຫັ້ນແຫຼະ. ບໍ່ ກະຊິບໍ່ມີຮັກແດ່ບໍ່ ຫຼືວ່າແນວໃດ? ກໍຮັກຢູ່ ກໍແບບຖ້າເຕັມ 100 ຫັ້ນນະ ກໍຮັກ 50 50 ຫັ້ນນະ. ພ້ອມຊິເລີກໄດ້ທຸກເມື່ອຊີ້ບໍ່? ບໍ່ ບໍ່ແມ່ນແນວນັ້ນບໍ່? ບໍ່ ແບບຄວາມຮັກ ຖ້າສົມມຸດວ່າເຕັມ 100 ແມ່ນບໍ່ ແບບ 50 50 ແບບຍັງອີກ 50 ຫັ້ນນະ ເພາະວ່າຍັງ ອໍ ກຳລັງເຄິ່ງໜຶ່ງ. ແມ່ນ. ກຳລັງໄດ້ຢູ່ເຄິ່ງໜຶ່ງ. ແມ່ນ ເພາະຍັງຢູ່ໃນລະຫວ່າງກາງເດ້. ຕ້ອງໃຫ້ອ້າຍບີ້ເຮັດແນວໃດ ເຈົ້າຈັ່ງຊິເຊື່ອວ່າລາວຮັກເອື້ອຍເຈົ້າ? ມັນກະເວົ້າບໍ່ໄດ້. ຢ່າມັນດອກ ມັນຢູ່ໃນລະຫວ່າງກາງເດ້. ເຮົາຊິເວົ້າປົກເລີຍມັນກໍບໍ່ໄດ້. ແມ່ນເດ້ບາດ. ເວົ້າຫຍອກຊື່ໆ. ລູກຊາຍຂ້ອຍ ລູກຊາຍຂ້ອຍບໍ່ຈັກແນວໄປແລ້ວບັດນີ້. ເອົາ ຖ້າເບິ່ງກັນໄປ ເບິ່ງກັນໄປ ພີ່ນ້ອງເນາະ. ກະທຸກຢ່າງມີເວລາຂອງມັນ. ເຈັບແອວເດ້. ໂອ້ ຄືມາແຕ່ນ້ອຍແຕ່ໜຸ່ມແທ້ນາງ. ເຈັບອີ່ຫຼີເດ້. ເຫັນເຈົ້າບົ່ນວ່າເຈັບ ນັ່ງລົດປົກກະຕິໂລດ ຂັດສະໝາດໂລດ ບໍ່ເປັນຫຍັງ ເອົາໂລດ ອະນຸຍາດ ມີນົບອີກເດ້. ເອົາໂລດ ຊິເປັນໄດ້ເລີຍ. ມາລະຍາດດີເວີຍ. ມັນຍັງຍິ້ມຢູ່. ໄດ້ ສະຍິ້ມປານນີ້ແຫຼະ. ດີກວ່າເສົາເດ້ເນາະ. ແມ່ນ ດີກວ່າເສົາ. ຈັບລົມຄຸມນົມ. ເສຍບີເຮັດແນວໃດອີກ? ບໍ່ໄດ້ເຮັດແນວໃດ ບໍ່ໄດ້ວ່າແນວໃດ. ບໍ່ເຕີຍ ເຕີຍ ເສຍລູກຊາຍພໍ່ເຮັດແນວໃດອີກ? ເຮັດຕາມທີ່ຮູ້. ໄອແພດລາວກໍຊື້ໃຫ້ລະ ຮ້ານກໍຊິເຮັດໃຫ້ບາດ ຊິເຮັດແນວໃດ? ຍັງວ່າບໍ່ຮັກຢູ່ເນາະ. ຍັງວ່າບໍ່ຮັກຢູ່. ໂອ້ ເຮົາກໍເຂົ້າຂ້າງລູກຊາຍເຮົາພີ້ແລ້ວເວີຍ ລູກຊາຍເຮົາເດ້. ລົງທຶນລົງແຮງ ເຂົ້າຂ້າງກັນເດ້ເຕີຍ. ເອົາເນາະພີ່ເນາະ. ໂດຍ. ຮູ້ຢູ່. ຄືວ່າຫັ້ນແຫຼະ ຮູ້ແຄ່ ເອົາ ເຮົາຊິບອກວ່າບໍ່ເຮັດກໍໄດ້ເນາະພີ່ເນາະ ເວົ້າຫຼັງໄມ ເວົ້ານຳຜູ້ເພິ່ນຊ່ອຍກັນເນາະ. ບໍ່ເຮັດ ເຮົາກໍບໍ່ເຮັດ ບໍ່ຊ່ອຍໂບກໍຢ່າ ຄັນບໍ່ຮັກແມ່ນບໍ່? ໂດຍ ແມ່ນແຫຼະ. ກໍຍ້ອນຢາກໃຫ້ໄດ້ຫັ້ນແຫຼະ. ຍ້ອນຮັກຍ້ອນແພງຫັ້ນແຫຼະ ເພິ່ນກໍໄດ້ ບໍ່ໄດ້ໄປໃສເລີຍເນາະ. ວ່າແລ້ວ ຍັງບໍ່ເຫັນຂາເຮົາເລີຍ. ຍັງບໍ່ໄດ້ເວົ້າ. ບໍ່ເຫັນຂາ ມື້ໜ້າບໍ່ມີແລ້ວເດີ. ກໍດຽວມື້ນີ້ບໍ່ເຫັນຂາ ມື້ໜ້າບໍ່ເຫັນໜ້າ. ມີຢູ່ຕົ້ນຂາ. ຢູ່ໃສ? ຢູ່ເຮືອນ. ນ. ອອກມາແລ້ວຊິໄປໃສ່ຕົ້ມໄກ່ນີ້ ຢູ່ໃສ? ອາດຊິໄປໃສ່ຕົ້ມໄກ່ ແຊບແທ້ເດ້. ເອົາ ກໍເບິ່ງໆກັນພີ່ນ້ອງເອີຍເນາະ. ນ້ອງເພິ່ນຊິເປັນແນວໃດຈັ່ງໃດ. ກໍປະມານ 3 ອາທິດໄດ້ບໍ່ນີ້ ມາພົບນ້ອງໆເພິ່ນນີ້. ຍັງບໍ່ທັນຮອດເດືອນຊ້ຳໃດພີ່ນ້ອງເນາະ. ແລະ ບີ້ກໍມາແທບຈະວ່າເກືອບທຸກມື້ ແມ່ນບໍ່ບີ? ແມ່ນແຫຼະ ບໍ່ໄດ້ໄປ ບໍ່ໄດ້ໄປໃສເລີຍແມ່ນບໍ່? ໂດຍ. ບໍ່ມາແຄ່ມື້ດຽວ ມື້ປ່ວຍ ມື້ນັ້ນແມ່ນບໍ່? ແມ່ນ. ຕົວບໍ່ມາ ແຕ່ວ່າກະໃຈກະມາຢູ່ແມ່ນບໍ່? ມາ ມາ ມາ. ໃຫ້ພໍ່ເວົ້າບໍ່ຄືໄດ້ເນາະ ເພິ່ນຊິວ່າບໍ່ ຊິວ່າອີກ. ບໍ່ແມ່ນແນວອີກ. 2 ສັບດາທີ່ຜ່ານມາ ມື້ແລກ ວັນທີ 26 ມາຫານ້ອງເພິ່ນ. ມື້ນີ້ວັນທີ 12. ແມ່ນໃກ້ແລ້ວ ວັນທີ 26 ຊິຮອດນີ້ແມ່ນຄົບເດືອນພໍດີ. ບາລີມາສຳພາດນ້ອງເພິ່ນ ນ້ອງໂບ. ມື້ເຮົາໄປກິນອັນນັ້ນເດ້ ມື້ຕະມາຊິໄປ ອ້າຍມາມອບເງິນໃຫ້ພັດໄຊກັບເອື້ອຍເບວເຈົ້າ. ໂດຍ. ແລ້ວກະອ້າຍນັ່ງຢູ່ນີ້ກັບບີ້ ແລ້ວກະແລງໆຄ່ຳໆ ເຈົ້າກໍມາເດ້. ໂດຍ ເຈົ້າກໍມາກັບໃບເຕີຍແມ່ນບໍ່? ແມ່ນແຫຼະ ມາກັບໃບເຕີຍ. ແຕ່ວ່າຈັກເຈົ້າມາແຕ່ໃສ ຈື່ບໍ່? ຈຸເຮົາອັນນັ້ນວ່າຊິໄປເຊໂນວ່າ ອັນນັ້ນນັດໝູ່ເພິ່ນໄປວ່າຊິໄປຫາ ໄປຕິດບິນຈີນມື້ນັ້ນ. ນັດໝູ່. ໂດຍ. ກໍເລີຍຟ້າວມາເລີຍ ກໍເລີຍບໍ່ໄດ້ແວ່ຫັ້ນ. ພໍດີໝູ່ທັງເພິ່ນກໍຟ້າວນຳ ກໍເລີຍພາກັນມານຳກັນເລີຍ. ມີໝູ່ຫຼາຍບໍ່ລະ? ຄັນໝູ່ສະໜິດອີ່ຫຼີກໍເຈັດຄົນ. ເຈັດຄົນ ໂອ້ ນັບໄດ້ເລີຍ. ສະແດງວ່າ ແບບ ຈັກຊິວ່າແນວໃດ ແບບມັນ ແບບເຄີຍຢູ່ແບບນີ້ຫັ້ນນະ ແຕ່ແບບຄັນຫຼິ້ນຢູ່ກັບຄົນອື່ນ ແຕ່ແບບບໍ່ໄດ້ອີ່ຫຍັງຫັ້ນນະ ເວົ້ານຳຢູ່ໝູ່ຫັ້ນນະ ໝູ່ໃນຫ້ອງກະ ແຕ່ແບບ ໂດຍ ໝູ່ຮູ້ໃຈແທ້ໆ ກະມີແບບບໍ່ຮອດ 10 ຫັ້ນແຫຼະ. ຕັ້ງກຸ່ມກັນບໍ່? ແມ່ນ ມີແຕ່ເຈັດຄົນນີ້ແຫຼະ. ໂອເຄ ອ້າຍກໍພໍເດົາໆອອກຫັ້ນນະ ຖ້າມັນສະໜິດກັນອີ່ຫຼີນີ້ ມັນຕ້ອງມີກຸ່ມ. ແມ່ນແຫຼະ. ມີຫຍັງກໍໄປເມົ້າກັນຢູ່ຫັ້ນ ແຕ່ກ່ອນບໍ່ມີເດ້. ເຕັມລະບົບເລີຍ. ແມ່ນ ມີເຕັມທີ່. ຢູ່ໃນກຸ່ມມາແລ້ວເນາະ. ແມ່ນ ຢູ່ໃນກຸ່ມຫັ້ນກະ ເຕັມລະບົບເລີຍ. ຄວາມໝາຍມີຫຍັງກໍໄປເມົ້າສູ່ກັນຟັງຫັ້ນນະ ມີສຸກມີທຸກກະໄປແຈມໆສູ່ກັນຟັງ. ໂດຍ. ມີ ຂໍໂທດ ມີໝູ່ຜູ້ຊາຍບໍ່? ບໍ່ມີ. ມີຢູ່ ແຕ່ແບບບໍ່ໄດ້ ແບບບໍ່ຄ່ອຍຫຼິ້ນນຳກັນປານໃດຫັ້ນນະ ແຕ່ແບບຮັກແພງກັນຊື່ໆຫັ້ນນະ. ຄືມື້ພໍ່ເສຍນະກະມາຊ່ອຍວຽກກັບຜູ້ສາວ. ກະອັນໃນບັນດາໝູ່ເຈົ້າເຈັດຄົນນີ້ກະພໍຢູ່ພໍກິນເບິດຄູ່ຄົນຢູ່ຕິ? ກະ ລອງນຶກເບິ່ງດູ. ກະພໍຢູ່ພໍກິນ. ໂດຍ. ມີໃຜເຈົ້າ ມີໃຜໃນບັນດາໝູ່ເຈົ້າເຈັດຄົນນີ້ ເຈົ້າຮູ້ສຶກວ່າເພິ່ນໜ້າສົງສານກວ່າໝູ່? ພໍນຶກອອກຢູ່ບໍ່? ບໍ່ເວົ້າກໍໄດ້. ມີ ມີ. ພໍມີຢູ່ແມ່ນ ພໍນຶກອອກແມ່ນບໍ່? ແມ່ນ. ຢູ່ໃນເຊໂນນີ້ບໍ່? ຢູ່ໃນບ້ານນີ້ນະ. ອໍ ຢູ່ບ້ານພີ້. ໂດຍ. ຮຽນນຳກັນເບິດເລີຍ? ເພິ່ນອອກໂຮງຮຽນ ເພິ່ນຈຳເປັນຫັ້ນແຫຼະ ເພິ່ນກໍມີເຫດຜົນຂອງເພິ່ນຫັ້ນນະ. ກຳລັງຊິຂຶ້ນ ມ.6 ແລ້ວເພິ່ນລະອອກກ່ອນ ແຕ່ເພິ່ນກໍໄດ້ທຶນຮຽນໃດ໋ ໄດ້ທຶນຮຽນ ແລ້ວເພິ່ນກໍອອກກ່ອນຫັ້ນນະ. ໂດຍ ໂດຍ ໂດຍ. ໂອເຄ ໂອເຄ. ກໍຢາກຖາມວ່າຜູ້ລຳບາກຂາດແຄນຫັ້ນນະ. ໂດຍ. ແຕ່ກໍຊິສ່ຳລາວໆຊຸມເຈົ້ານີ້ແມ່ນບໍ່? ແມ່ນ ກໍບໍ່ໄດ້ ກໍສ່ຳເຮົານີ້ ບໍ່ໄດ້ເຖິງກັບວ່າແບບປຸກກະຕູບກະທ່ອມອີ່ຫຍັງຢູ່ ບໍ່ໄດ້ປານນັ້ນເນາະ. ໂດຍ ໂອເຄ ແມ່ນ ໂອເຄ. ມີຄົນ ຂໍໂທດ ມີຄົນກຳພ້າພໍ່ກຳພ້າແມ່ບໍ່? ມີແຕ່ແຍກທາງກັນ. ກໍສ່ຳກຳພ້າແລ້ວເນາະ. ເອີ ແຍກທາງ. ພໍ່ແມ່ແຍກທາງ. ໂດຍ. ຈັກຄົນ ຫຼາຍບໍ່ນີ້ ພໍ່ແມ່ແຍກທາງ? ຜູ້ດຽວ ມີແຕ່ຜູ້ດຽວ. ຜູ້ໜຶ່ງ. ແມ່ນ. ຍັງເປັນສາວຢູ່? ແມ່ນ ສ່ຳເຮົານີ້ແຫຼະ. ສ່ຳເຈົ້ານີ້ເລີຍ? ໂດຍ. ໝູ່ດຽວກັນ ໝູ່ແຕ່ກີ້ພຸ້ນແຫຼະ ຮຽນປະຖົມນຳກັນ ຮຽນແຕ່ປະຖົມກະຍັງແຕ່ເຮົາກັບຜູ້ເວົ້ານີ້ແຫຼະ ສອງຄົນນີ້ແຫຼະ. ສ່ຳໃດເຮືອນເພິ່ນ? ເຮືອນເພິ່ນຊິເປັນແບບ ສ່ຳນີ້ ແຕ່ແບບ ແຕ່ວ່າບໍ່ໄດ້ເກາະອອກມາ ທີ່ຫຼັງນ້ອຍກວ່າ ຫຼັງນ້ອຍກວ່ານີ້. ເພິ່ນຢູ່ກັບໃຜ? ຢູ່ກັບນ້ອງ ແຕ່ວ່າເຮືອນຕິດກັນ ຄືເຮືອນຈຸເຮົານີ້ແຫຼະ. ພີ່ນ້ອງຢູ່ໃກ້ໆກັນ. ແມ່ນ ແມ່ນ ພີ່ນ້ອງຢູ່ໃກ້ໆກັນ. ພໍ່ແມ່ເຖົ້າເພິ່ນເສຍແຕ່ກີ້. ແມ່ເຖົ້າເພິ່ນເສຍ ກັບນ້ອງສາມຄົນ. ແຕ່ວ່າພໍ່ແມ່ນະບໍ່ໄດ້ມາຢູ່ນຳ? ພໍ່ແມ່ໄປເຮັດວຽກເບິດ. ໄປເຮັດວຽກເບິດ. ແຍກທາງກັນ. ແຍກທາງກັນ ແບບໄປເຮັດວຽກ. ໃຜເອົາເງິນໃຫ້ລາວໄປຮ່ຳໄປຮຽນບັດ? ລາວອອກ ແຕ່ກີ້ກໍມີ. ອໍ ລາວອອກຮຽນແລ້ວຕອນນີ້. ແມ່ນ ລາວອອກຮຽນແລ້ວຕອນນີ້. ລາວໄປເຮັດວຽກຢູ່ໂຮງງານນິຄອນ. ໂດຍ. ໂອເຄ ໂອເຄ ໄປເຮັດວຽກຢູ່ໂຮງງານນິຄອນຕອນນີ້. ໂດຍ. ເຈົ້າຄິດວ່າເພິ່ນອາຍກ້ອງບໍ່? ບໍ່ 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 ກໍທຳມະດາ ແຕ່ເພິ່ນຜູ້ງາມເດ້. ງາມຂາວ. ແມ່ນ. ອົບອວບ. ສັກມື້ນັດມານີ້ໄດ້ບໍ່? ໄດ້ ໄດ້ ວັນທິດເດີ ເພິ່ນຊິພັກວຽກ. ໂອເຄ ໂອເຄ. ແລ້ວຊິບອກເພິ່ນໃຫ້. ໂອເຄ ຢາກຖາມໄຖ່ ບໍ່ແມ່ນຫຍັງດອກ ຢາກຖາມໄຖ່ ແລ້ວກະລົມກັນ ຫຼືວ່າ ແຕ່ວ່າໄປເຮືອນເພິ່ນ ຢ້ານວ່າມັນບໍ່ທັນເໝາະຫັ້ນນະ ມາລົມຢູ່ພີ້ກ່ອນ. ໂດຍ ໂດຍ ໄດ້. ບາງທີສະພາບແວດລ້ອມເນາະ. ຊິລອງຖາມເພິ່ນເບິ່ງວ່າເພິ່ນສະດວກບໍ່ຫັ້ນນະ. ກໍຖາມເພິ່ນເບິ່ງກ່ອນກໍໄດ້. ໂດຍ. ຜູ້ງາມບໍ່ ອັນເຕີຍ? ງາມ ໆ. ແມ່ນ. ເອົາເລີຍ. ເພາະວ່າເພິ່ນເຮັດວຽກຢູ່ໂຮງງານ ເພິ່ນບໍ່ຄ່ອຍອອກແດດ ເພິ່ນເປັນຄົນ ເປັນຄົນຂາວ. ແມ່ນ. ຄົນສະອາດ ສະອາດ. ໂດຍ ຂາວແລ້ວກໍອວບ. ງາມກວ່າເອື້ອຍໂບອີກ. ແມ່ນ ເວົ້າອີ່ຫຼີ. ແມ່ນ ເວົ້າອີ່ຫຼີ. ເອົ້າ ຊື່ໂຕບໍຄືກັນອີກ. ຊື່ຫຍັງ? ບໍ່ເວົ້າ. ບໍ່ພາເວົ້າກໍໄດ້. ເອົາ ໂອເຄ ເວົ້າອະໄລກີ້ນີ້ ແຕ່ຍັງບໍ່ທັນໄດ້ຍິນ ບໍ່ໄດ້ຍິນເລີຍ. ບໍ່ໄດ້ຍິນດອກ. ໃບໄມ້ເບິ່ງນີ້. ບໍ່ແມ່ນ. ເຈົ້າເດົາໄປ ເຮົາເດົາໄປ ເຮົາເວົ້າຜິດ ບໍ່ຜິດດອກ. ບິມ. ບິມ ແມ່ນບໍ່? ບໍ່ບອກ ລາວບໍ່ບອກເລີຍ. ຊື່ບໍ ຊື່ບໍຄືກັນ. ໂດຍ. ຊື່ໃບ. ຊື່ແບ້. ເຫັນຄລິບນີ້ພໍດີເຂົາຫາວ່າ ຊື່ແບ້. ລາວເຮັດກັນ ກະເຮັດໂຮງງານນິຄອນ. ແຕ່ກີ້ໄປເຮັດໂຮງງານຢູ່ສະຫວັນຫຼັກ 9 ນຳເຮົາ ຕອນແລກວ່າຊິເຂົ້າໂຮງງານ ຕະຫຼາດໂລກບໍ່? ຮະ? ຕະຫຼາດ ແມ່ນ ຢູ່ຕະຫຼາດໂລກຫັ້ນລະວະ. ໂດຍ ຢູ່ອັນນ່າ ຫຼັກ 9 ແຖວເສດຖະກິດໂຊນ 4. ໂອເຄ. 7 ໂມງຕົງ ເພື່ອຮອດເຮືອນກະພໍດີ 7 ໂມງ 30 ປາຍແລ້ວ ເພື່ອເຮົາຍ່າງລົງມາເຮືອນເດ້ຫັ້ນນະ. ແລ້ວເພິ່ນພັດເຮັດຢູ່ນັ້ນ 8 ໂມງເລີກ 8 ໂມງເລີກ ເຮົາຊິຍ່າງຮອດເຮືອນຫັ້ນນະ ແຕ່ວ່າເຮືອນເພິ່ນກໍໃກ້ຢູ່ ເຮົາຍ່າງລົງມາແຕ່ທາງຫັ້ນນະ. ໂດຍ. ແຕ່ວ່າເຮືອນເຮົາກໍຊິລຸ່ມສຸດຫັ້ນແຫຼະ ແລ້ວເພິ່ນກໍໄດ້ເຮັດຢູ່ນັ້ນ ແລ້ວເພິ່ນວ່າ ໂອ້ ກູເມື່ອຍວະ ບໍ່ໄຫວ ສູ້ ໂອ້ ບໍ່ໄຫວ ຫັກເງິນແບບ ໂອ້ ກໍບໍ່ປານໃດຫັ້ນນະ. ເພິ່ນກໍໄດ້ອອກວ່າ ອອກໄປເຮັດວຽກຢູ່ໂຮງງານນິຄອນຫັ້ນແຫຼະ. ຕອນແລກເຮົາກໍ ອ້າວ ຄືອອກວະ ໂອ້ ສູ້ບໍ່ໄຫວວ່າຊີ້ແຫຼະ ແລ້ວເພິ່ນກໍໄດ້ໄປອັນນ່າ ນິຄອນແທນ. ເພິ່ນກໍຫາເງິນໃຊ້ເອງຫັ້ນນະ. ເພິ່ນຮູ້ຈັກຊຸມອ້າຍມາສຳພາດເຈົ້າບໍ່? ເພິ່ນເຫັນຮູ້ຈັກຢູ່ບໍ່? ຮູ້ ຄືຊິຮູ້ຕິບໍ? ແຕ່ເຮົາກໍບໍ່ໄດ້ອີ່ຫຍັງດອກໃນກຸ່ມ ເພາະວ່າບາງຄົນກໍວຽກໃຜວຽກມັນຫັ້ນນະ. ໂອເຄ ໂອເຄ ໂອເຄ. ໂດຍ ກໍບໍ່ໄດ້ຄ່ອຍເວົ້າກັນດຽວນີ້ກະ. ກໍລອງເບິ່ງເນາະ. ໂດຍ. ລອງເບິ່ງ ລອງເບິ່ງ ເພິ່ນກະ ລົດລາງມີໃຊ້ຢູ່ຕິ? ມີ. ເພິ່ນຍັງບໍ່ມີເປັນຂອງຕົວເອງດອກ. ລົດຈັກລົດຫຍັງກໍຍັງບໍ່ທັນມີແມ່ນບໍ່? ຂີ່ລົດຮັບຈ້າງ. ໂອເຄ ໄປນິຄອນ ໂອເຄ ລອງລົມເບິ່ງເດີ ລອງລົມເບິ່ງວ່າ. ໂດຍ. ກະມາເຮືອນເຈົ້ານີ້ກໍໄດ້ ຄັນວ່າຈະໄດ້ກະ. ໂດຍ. ແລ້ວຈັ່ງຄ່ອຍວ່າກັນ. ເພິ່ນມີໂອກາດກະຊິເອົາມາເບິ່ງ ມາລົມນຳນ້ອງເພິ່ນເບິ່ງ ພີ່ນ້ອງ ເພື່ອໄດ້ຊ່ອຍກັນເດ້. ເອື້ອຍລາວກໍຫາກະມາເນາະນີ້ເນາະ. ໂດຍ. ຊີ້ແຫຼະພີ່ນ້ອງ ຊີວິດຄົນເຮົາ. ເຂົ້າໂອທີໄດ້ເດິກໆແບບນີ້ແມ່ນບໍ່? ແມ່ນ. ໂດຍ. ໂດຍ ສະບາຍດີເອື້ອຍ ຫາກະມາແມ່ນບໍ່? ຕາມສະບາຍເດີ ຕາມສະບາຍ ໂດຍ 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 ໂດຍ. ໄປແນວນັ້ນເດີນ້ອງເດີ ຈະໄດ້ກະ ໂດຍ ໄປກ່ອນພີ່ນ້ອງເອີຍ ກະລົມນຳນ້ອງໆເພິ່ນ ມື້ອື່ນມ້າງຮ້ານ ແລະ ໃຜວ່າງກະມາຊ່ອຍກັນພີ່ນ້ອງເອີຍ. ມາຖີບມາຢັນຊ່ອຍກັນ ທຸ່ມທຳ ຕະລຶມທຸ່ມທຳ ຕະລຶມທຸ່ມທຳ. ແຕ່ແນ່ໆອ້າຍນີ້ຂຶ້ນບໍ່ໄດ້ຢູ່ແລ້ວ ບີ້ນີ້ກໍຢາກຂຶ້ນ ຂຶ້ນຫັກແທ້ໆເລີຍ. ສະບາຍດີເດີ. ໂດຍ. ຢູ່ດີມີແຮງ ເຈົ້າ.